ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଅମକା ଆପଣମାନକୁ ସ୍ୱାଗତ କରୁଛେଁ ଆପଣମାନକର ଫେକ୍ ନ୍ୟୁଜ୍ ଚ୍ୟାନେଲ୍ ଶସ୍ତା ନଶାକେ। ତ ଚାଲୁନ୍ ନଜର ପକାମା ଆଜିର ମୁଖ୍ୟ ସମାଚାର ଉପରେ। ATM ରେ ବାହାରୁନି 10 ଆଉ 20 ଟଙ୍କିଆ ନୋଟ୍, ଚିନ୍ତାରେ ଜନସାଧାରଣ ଲୋକେ। 20 ଜାଗାରେ 40 ଟଙ୍କାକେ ଫାଲ୍ କରିକିରି ଦଉଥିବାର ଦେଖବାର୍‌କେ ମିଲିଛେ। ଗତକାଲି ବିଜଲି ଆଘାତରେ ଗୁଟେ ଟେମ୍ପୁର ଚାରିଟି ଚକା ଫାଟି ଯାଇଛେ, ଚିନ୍ତାରେ ଟେମ୍ପୁ ମାଲିକ। ବୋତଲବାହୀ ଏକ୍ସପ୍ରେସ ଯାଉଥିବା ସମୟରେ ଗୁଟେ ମାଇ ହାତୀ ସାଙ୍ଗରେ ଧକ୍କାଗ୍ରସ୍ତ ହେଇଛି। ଟ୍ରେନର ବିଶେଷଜ୍ଞ କହିବା ଅନୁଯାୟୀ ହାତୀର କିଛି ହେଇନି, କିନ୍ତୁ ଟ୍ରେନର ଇଞ୍ଜିନ ଲେପି ଯାଇଛି। ଦୁଇ ଭାଇଙ୍କ ମଧ୍ୟରେ ପିଟାମରା। ଭାଇ ୱାଇଫାଇ ନ ଦେଇଥିବାରୁ ଦୁଇ ଭାଇଙ୍କ ମଧ୍ୟରେ ପିଟାମରା ହେବାର ଦେଖାଦେଇଛି। ଉପଯୁକ୍ତ ସ୍ଥାନରେ ପୋଲିସ ଆସି ୱାଇଫାଇ ଜାଗାରେ କୁଟାନ ଦେଇଥିବାର ଜଣାପଡ଼ିଛି। ସଫଲ ଆଉ ପାନବାହାର ଖାଇକି ତିନି ଜଣ ଯୁବକ ଅସୁସ୍ଥ। ଡାକ୍ତରଙ୍କ କହିବା ଅନୁଯାୟୀ ସଫଲ ସାଙ୍ଗରେ ଜର୍ଦା ମିଶାଇ ନଥିବାରୁ ଶରୀର ଅସୁସ୍ଥ ହେବାର ଜଣାପଡ଼ିଛି। ଲକ୍ଷ୍ମୀ ପୂଜା ଭସାଣିରେ ଡିଜେ ଅଧା ବାଟରେ ବନ୍ଦ। ନାଚୁଥିବା ଲୋକେ ଚାଇନା ମୋବାଇଲରେ ଗାନା ବଜେଇ ଭସାଣି ସମାରୋହ ସମାପ୍ତ କଲେ। ପେଟ୍ରୋଲ ଦର ହୁ ହୁ ହୋଇ ବଢୁଛି, ଲିଟର ପିଛା 2 ଲକ୍ଷ 62 ପଇସାକୁ ବୃଦ୍ଧି। ଆସନ୍ତୁ ନଜର ପକାଇବା ଖେଲ ଖବର ଉପରେ। ବ୍ଲକ ସ୍ତରୀୟ କ୍ରିକେଟ ଟୁର୍ଣ୍ଣାମେଣ୍ଟରେ ଆମ ଗାଁ 2.5 ବଲରେ 22.5 ରନ୍ ପିଟିକି ମ୍ୟାଚକୁ ଜିତି ଯାଇଛନ୍ତି। ଗତକାଲି ଚାଲୁଥିବା ବାଟି ଖେଲରେ ବର୍ଷା ହେବା ଲାଗି ମ୍ୟାଚଟା ଅଧାରେ ବନ୍ଦ ହୋଇଯାଇଥିଲା। ପରେ ସେ ମ୍ୟାଚଟିକୁ ଡ୍ର ଘୋଷଣା କରାଯାଇଥିଲା। ସମାଚାର ଏତ୍କିରେ ସମାପ୍ତ ହେଲା, ବାକି ପେପରରେ ପଢ଼ି ନେବ। ଫେର୍ ଭେଟ ହେମା କାଲକେ, ରହେନି। ଜୟ କୋଶଲ, ଜୟ ମା ସମଲେଇ।